ܚܝܐ، ܚܝܐ، ܚܝܐ ܝܫܘܥ ܝܫܘܥ. ܒܚܕܐ ܓܗܐ ܐܚܪܬܐ ܙܡܝܪܐ ܠܗ ܙܡܝܪܬܐ ܕܓܢܗ ܦܩܕ ܝܫܘܥ. ܫܝܢܐ ܝܫܘܥ. ܫܝܢܐ ܐܬܐ ܠܘܟ. ܕܐܟܝ ܝܘܬ؟ ܨܦܝܝ. ܐܘܐ ܡܝܟܪܘܦܘܢ ܝܠܗ، ܒܥܝܬ ܠܗ؟ ܐܝ. ܐܫܟܘܠ. ܨܦܝܝ. ܕܐܟܝ ܪܓܫܬ ܠܗ ܓܢܘܟ ܗܕܐ؟ ܡܛܐ ܠܗ ܠܕܘܪܐ ܕܬܠܬܐ، ܡܗܝܡܘܢܐ ܝܘܬ ܗܘܐ ܕܡܛܬ ܗܘܐ ܠܗܘ ܕܘܪܐ؟ ܗܠܒܬ ܠܐ، ܒܣ ܝܥܢܝ ܠܐ ܝܢ ܗܘܝ ܠܗ ܡܢܕܝ ܕܒܥܝܢ ܗܘܐ، ܒܥܝܢ ܗܘܐ ܡܛܢ ܗܘܐ ܩܕ ܝܘܢ ܒܘܫ ܡܢܕܝܢ̈ܐ، ܠܐ ܝܢ ܗܘܝ ܠܗ. ܐܘܟܝ، ܘܐܕܝܘܡ ܪܕܝܐ ܝܘܬ ܡܢ ܙܡܪܐ ܕܡܩܪܘܒ ܠܘܟ ܒܓܢܘܟ؟ ܚܫܒܢ ܒܘܫ ܨܦܝܝ ܝܘܢ ܡܢ ܕܐܢܝ ܒܝܢ ܐܚܪ̈ܢܐ، ܗܘܝ ܠܢ ܒܘܫ ܪܓܫܬܐ ܒܠܟܐ. ܐܘܟܝ، ܐܚܪܢܐ ܚܙܚ ܕܝܢܐ ܡܘܕܝ ܗܠܒܬ ܒܥܐ. ܐܢܝ ܡܬܢ. ܗܘܬ ܪܒܐ ܒܣܝܡܐ. ܦܩܕܘܢ. ܦܩܘܕܘܢ ܡܢ ܡܫܪܝܢܐ، ܦܩܘܕ ܡܝܩܪܐ ܥܕܘ ܥܡܘܟ. ܬܘܕܝ. ܡܢܘ ܬܘܕܝ ܣܓܝ ܓܠܒܐ ܠܙܡܪܬܘ ܒܣܡܬܘ، ܐܝ ܙܡܪܬܘ ܓܠܒܐ ܓܠܒܐ ܒܣܡܬܘ ܝܘ. ܩܪܬܘܟ ܡܢܘ ܬܘܕܝ ܣܓܝ ܐܘܚܐ ܥܠܝܡܘܢܐ ܚܕܘܬܘܟ ܥܠܝܡܘܢܐ. ܡܫܬܘܬܦܝ ܢܥܝܡܐ ܝܥܢܝ ܙܥܘܪܐ. ܕܟܬܐ ܠܒܘ ܘܕܟܬܢܐ ܒܘ ܚܩܠܘ ܕܘܡܣܝ ܓܢܘ ܡܕܐ ܓܠܒܐ ܓܠܒܐ ܒܣܝܡܐ ܝܘ. ܡܢܘ ܟܪܝܘܝܬܐ ܕܝܘܡ ܥܠܘ ܡܕܐ ܣܡܠܘܟ ܒܘ ܡܣܪܚܘ ܗܬܘ ܐܝ ܙܡܪܬܘ ܠܘܬܝܬܘ ܠܚܕܕܐ. ܐܝ ܥܒܪܬܘ ܓܠܒܐ ܝܩܪܬܘ ܗܘܐ. ܘܟܬܘ ܒܘܥܠܘ ܝܣܬܢܐ ܐܘܚܐ ܠܡܢ ܬܬܘܠܐ ܓܠܒܐ ܟܐܣܘ، ܒܠܐ ܢܩܚܬܘ ܟܐܣܘ. ܬܘܕܝ، ܡܝܩܪܬܘ ܢܓܡ، ܦܩܘܕ. ܐܘܟܝ، ܝܫܘܥ، ܛܒܥܢ ܥܠܝܡܐ ܟܫܝܪܐ ܡܢ ܫܘܪܝܐ ܕܚܘܪܙܐ. ܐܕܝܘܡ ܩܡ ܝܗܘܐ surprise، ܝܥܢܝ مفاجأة ܩܐܠܢ، ܕܥܒܕ ܠܘܟ ܛܒܥܐ ܩܪܡܢܬܐ، ܕܟܐ ܛܠܝܒܐ ܝܘܚ ܡܢܘܟ ܓܘ ܟܠܗ ܚܘܪܙܐ ܩܕ ܡܪܡܬ ܠܗ. ܐܕܝܘܡ ܝܘܡܐ ܡܓܘܘܒ ܠܘܟ، ܝܥܢܝ، ܩܐ ܕܝܢܐ. ܪܒܐ ܚܕܐ ܠܝ، ܐܚܟܝ ܒܠܟܐ ܙܚܡܬ ܝܠܗ ܩܐ ܓܗܐ ܩܕܡܝܬܐ، طبعا، ܟܡܐ ܕܗܘܝ ܐܘ ܠܘܟ ܓܘܪܒܐ ܒܘܫ ܙܚܡܬ ܗܘܝܐ، ܐܝܢܐ ܩܡ ܚܕܟܐ ܓܘ ܫܘܪܝܐ ܡܠܦܘܢܐ ܐܠܝܣ ܡܘܕܟܪܗ ܩܕ ܐܗܐ ܕܘܪܐ ܐܚܢܝ ܒܬ ܥܒܕܚ تعامل ܡܢܘܟܘܢ ܡܐܟ professional، ܠܐ ܒܘܫ ܥܒܕܚ تعامل ܡܢܘܟܘܢ ܡܐܟ ܐܢܫ̈ܐ ܗܕܐ ܡܫܘܪܝܐ ܓܙܡܪܐ. ܐܕܝܘܡ ܝܘܡܐ ܟܠ ܡܢܕܝ ܕܫܡܥ ܠܗ ܢܬܐ، طبعا ܢܬܐ ܠܐ ܡܨܐ ܫܡܥ ܒܚܕ ܓܗܐ ܟܠܗ ܚܠܛܐ، ܐܝܢܐ ܟܡܐ ܕܡܨܚ ܟܬܒܚ، ܝܥܢܝ ܟܠ ܡܢܕܝ ܕܚܙܚ ܠܗ ܐܕܝܘܡ ܝܘܡܐ ܝܠܗ critique ܪܒܐ ܩܫܝܐ ܠܟܠܘܟܘܢ. ܣܒܒ ܡܢ ܕܐܢܝ ܐܪܒܥܐ ܒܬ ܦܠܛܝ ܬܠܬܐ ܘܚܪܬܐ ܝܕܥܬ ܠܗ ܒܓܢܘܟ ܩܢܘܢܐ ܕܚܘܪܙܐ. ܦܡܢ ܗܕܟ ܐܕܝܘܡ ܝܘܡܐ ܓܪܓ ܗܘܝܬܘܢ ܒܘܫ ܡܛܘܠܐ ܠܕܪܓܐ ܡܓܕ ܗܘ ܩܕܡܝܐ ܕܟܐ ܝܗܘܐ ܣܘܪܝܐ. ܠܐ ܝܠܗ ܡܐܟ ܬܟܪܣܝܬܐ ܕܝܠܗ ܥܒܝܪܐ ܐܚܟܝ ܡܩܕܡܘܬܘܢ ܙܡܪܬܐ ܘܣܘܕܢܬܐ. So، ܐܢܬ ܒܠܟܐ ܒܪܫ ܒܓܢܘܟ، ܫܪܝܬܘܟ ܩܕܡܝܐ ܕܥܒܪܘܟ، طبعا ܥܒܪܘܟ، tone ܕܝܘܟ ܠܐ ܝܗܘܐ tone ܕܝܗܘܐ ܠܗ موسيقى، ܐܕܘܪ ܦܠܛ ܠܘܟ ܚܕ tone ܐܚܪܬܐ، ܐܝܐ ܓܠܛܐ ܗܘ ܩܕܡܝܐ، ܓܘ ܣܩܬܘܟ، ܪܡܬܐ ܠܐ، طبعا ܠܐ، ܒܪܐ ܛܒܩܐ ܝܗܘܐ أكيد ܐܦܝܢ. ܫܡܝܛܐ ܠܘܟ ܒمقطع ܕܗܘ ܐܚܪܝܐ ܐܡܪܘܟ ܫܡܛܬܐ، ܚܕ ܚܒܪܐ ܐܡܪܘܟ ܒܚܫܒܢ ܡܢܫܐ ܠܘܟ ܚܒܪ̈ܢܐ، ܣܒܒ ܒܬܪ ܝܗܘܐ ܣܦܝܩܐ، أكيد ܐܝܬ ܚܒܪ̈ܢܐ ܦܝܫܐ. ܚܪܬܐ ختام ܠܘܟ ܙܐ، طبعا ܐܝܬ ܗܘܐ نشازات، ܝܥܢܝ ܒܪܐ ܛܒܩܐ ܐܝܬ ܗܘܐ. ܐܝܢܐ ܐܢܐ ܡܐܟ ܕܐܡܪܝ ܩܐܠܘܟ ܪܒܐ ܚܕܐ ܠܝ ܡܓܪܒ ܠܘܟ ܙܡܪܬ ܙܡܪܬܐ ܪܡܢܬܐ، ܐܝܢܐ ܐܕܝܘܡ ܝܘܡܐ ܓܘ ܕܪܓܐ، ܐܗܐ ܕܪܓܐ ܪܡܢܐ ܓܪܓ ܚܙܚ ܒܘܫ professional ܡܢ ܗܕܟܐ. ܒܣܡܬ. ܐܠܦܘܢܐ. ܬܘܕܝ، أول سؤال بدي أسألك، شقد عمرك؟ 17. 17. طبعا أنا رأسا لمست هذا الشيء. في شغلة كتير مهمة هون بالصوت، هي نحن نقول سن المراهقة، يعني الصوت لما أنت تنتقل من سن إلى سن، يعني من سن الطفولة إلى سن المراهقة، الصوت بده يتغير، الحبال الصوتية عم تتغير. فهذا الشيء، هلأ أنت لسه حبالك الصوتية عم تتبدل، لهذا سبب رئيسي إنك ما عم تقدر تعمل مساحات بالصوت. يعني انتقل صوتك من الطفولة إلى الرجولة، ولسه ما اكتمل. بعد ال18 يكتمل الصوت. طبعا normal، طبيا ينصحوا إنه بهالفترة واحد ما يصير يغني حتى ما تنضرب الحبال الصوتية عنده، هاي طبيا طبعا. أنا في شغلة كتير حبيتها فيك، إنه أنت عندك إحساس حلو، يعني قدرت تعمل جملة لحنية حلوة. صوتك ما ساعدك إنه تقولها. ما بدي أعيد كلام أصدقائي، يعني كان في كتير خارج التون إلى آخره، بس أنا أرجع أكد لك أنت صاحب إحساس جميل، يعني قدرت تعمل لحن جميل، يمكن كلام جميل. صوتك ما ساعدك إنك تأدي هالإحساس، فبالتالي أنت مبدع يعني. بس صوتك ما قدر يساعدك إنك تقدر تعمل هالجملية، وهاي 100% إلها علاقة، هو انتقال السن، يعني الحبال الصوتية تتغير من سن الطفولة إلى سن الرجولة. عم تفهم علي هذا الحكي؟ يعطيك العافية، برافو لك. شكرا. ܐܝ ܕܪܒܘܝܐ ܕܘܟܐ ܡܟܢܘܬܪܬ. ܡܘܕܝ ܒܣܦܪܐ ܗܕܝܐ، ܡܘܕܝ ܐܡܪܝ ܝܥܢܝ؟ ܡܘܕܝ ܐܡܪܝ ܕܘܣ ܝܥܢܝ ܒܫ. ܕܘܣ؟ ܟܡܐ ܣܦܪܬ ܝܗܒܝ ܠܘܟ ܝܥܢܝ؟ 40؟ 50؟ ܠܝܬܢ ܗܕܐ. ܠܝܬ ܗܘܐ، طبعا ܠܝܬ ܗܘܐ. ܐܝܢܐ حاضر. ܡܫܝܢܐ ܠܡܝܕܐ ܐܝܢܐ ܩܕ ܡܠܝ ܗܬ ܙܡܪܬܐ ܠܘܬ ܐܬܘܐ ܠܚܕܕܐ. ܩܪܡܬ ܠܗ ܓܒܝܢܐ ܚܕ ܠفهم. ܐܡܪ ܠܗ ܟܡܐ ܠܐ، ܝܥܢܝ ܐܝܡܢ ܐܡܝܪܗ ܐܬ ܘܙܡܪܬܐ ܠܐ ܐܬܐ ܠܘܟܘܢ ܠܚܕܕܐ، ܠܐ ܣܘܙܓܪܘܟܘܢ ܡܚܕܕܐ، ܦܝܡܐ ܠܘܟ. ܝܥܢܝ ܠܐ ܡܡܛܝܘ ܠܘܟ ܕܘܡܝܕܐ ܕܟܠܘܙܡ ܕܘܡ. ܐܝ ܙܡܪܬܐ غالبا ܒܣܡܬܐ ܗܘܐ، ܒܣ ܠܐ ܡܡܛܝܘ ܠܘܟ ܕܘܡܝܕܐ ܕܣܡܘ ܠܘܟ ܠܘܟ. لازم ܣܝܡܬܘ ܟܟܝܪܬܘ ܕܪܘܫܐ ܥܠܗ. ܚܕܝܪ̈ܐ ܐܦ ܚܘܡܬܟܘ، ܘܕܪ ܗܘܝ ܫܡ ܚܝܕܪ ܠܗ. ܚܕܝܪܘܢ. ܚܕܝܪܘܢ. ܚܕܝܪܘܢ، ܝܐ. ܡܛܝܪܐ. ܦܩܕܘܢ، ܐܪܒܥܐ ܡܢ ܡܠܦܢ ܐܠܝܣ، ܚܡܫܐ ܡܢ ܢܓܡ، ܘܚܡܫܐ ܡܢ ܐܕܘܪ ܗܘܝ. ܐܢܐ 14 ܢܘܩܙ̈ܐ. ܘܟܬܠܣܬܐ 10؟ ܘ10 ܗܠܒܬ ܡܢ ܣܒܒ ܕܝܠܗ ܙܡܪܬܐ ܕܓܢܗ. 100 ܓܘ 100. ܚܒܪ̈ܢܐ، ܩܝܢܬ̈ܐ، ܙܡܪܐ ܚܝܪܐ. ܟܠ بهارات ܘܦܠܝܦܠܐ ܘܟܠ. ܚܝܬ، ܗܘܬ ܪܒܐ ܒܣܝܡܐ ܥܠ ܕܐܢܝ. إن شاء الله مستقبلا ܥܒܕܬ ܡܢܕܝ ܒܘܫ ܓܘܪܐ. ܦܠܛܬ ܚܘܫ ܙܡܪܐ ܝܥܢܝ. ܠܐ ܝܠܗ ܗܕܟܐ؟ ܗܘ ܬܘܕܝ غلبة. ܝܫܘܥ، أنت مبدع يعني، أنت شاطر، بس تحاول تتعب على حالك شوي. أنت لسه صغير يعني بالعمر، عندك مستقبل. إذا بدك تدرس شوي، أنا مثل ما أقول لك، طبيعة صوتك هلا في حالة تبديل هي، فهذا شوي سبب رئيسي هو. يعطيك العافية. برافو. شكرا. ܝܫܘܥ ܡܘܪܝ، ܡܢܣܚ ܠܘܟ ܠܕܘܪܐ ܕܬܠܬܐ، ܗܠܒܬ ܦܠܛ ܠܗ ܦܠܛܐ ܝܢ نتيجة ܕܚܘܪܙܐ ܐܚܪܢܐ ܕܘܪܐ ܕܬܪܝ. ܐܢܫ̈ܐ ܕܚܕܘܪܢܘܟ ܡܗܝ ܐܡܝܪܗ؟ ܐܡܝܪܗ ܩܐܠܝ ܓܪܓ ܝܘܢ ܚܕ ܡܢܕܝ ܒܘܫ ܬܙܢ، ܘܠܘܠܝ ܡܢܕܝ ܐܚܪܢܐ. ܓܘܪܒ ܠܝ ܩܕ ܝܘܢ، ܒܠܟܐ ܠܐ ܗܘܐ ܠܗ ܨܦܝܝ. ܒܣ ܐܝ ܠܐ ܝܠܗ، ܝܥܢܝ ܐܚܪܢܐ ܡܘܪܝܐ ܝܠܗ. ܡܘܪܝܐ ܝܠܗ، ܕܘܙ. ܗܠܒܬ. ܡܟܫܚܢ ܠܓܢܝ، ܒܚܝܠܐ ܕܐܠܗܐ، ܚܕ ܝܘܡܐ ܫܡܥܝܬܘܢ ܣܘܩܠܐ ܚܕ ܡܢܕܝ. ܐܝܢܐ ܐܠܗܐ ܡܢܬܐ. ܡܢܘ ܝܫܘܥ ܟܠܙܡ ܕܗܘܐ غلبة ܨܚܘܝܐ ܝܠܗ، ܡܛܝ ܠܘ final ܕܡܝܩܡ ܬܪ final، ܝܥܢܝ ܠܐ ܢܦܝܩܬ ܒܩܡܝܬܐ. ܝܥܢܝ غلبة ܟܠܙܡ ܕܗܘܐ ܨܚܘܝܐ، ܟܠܙܡ ܟܡܠܬ ܥܠܘܗ ܝܥܢܝ. ܒܬܪ ܟܐ ܥܡܪܘܟ غلبة ܢܥܝܡܐ ܝܘ. 17 ܫܢ̈ܐ، ܠܐ؟ 17 ܫܢ̈ܐ، 17 ܫܢ̈ܐ ܠܐ ܬܝܬܘܢ ܡܝܕܐ. ܝܥܢܝ ܗܕܘܪ ܗܘܝܐ، ܗܬܐ ܡܒܕܐ ܠܘܟ ܒܙܡܘܪܐ؟ ܐܢܘ ܣܬܘܚܐ. 17 ܫܢ̈ܐ؟ ܒܠܟܐ ܐܢܘ ܠܐ ܬܘܝ 17 ܫܢ̈ܐ، 17 ܟܝܠܘ ܗܘܝܐ. ܐܢܘ ܥܡܪܝ ܫܬܘ ܒܕܐ ܠܝ ܒܙܡܘܪܐ. ܗܝ ܦܫܘ ܙܡܘܪܐ ܓܘܙܐ. ܟܠ ܙܡܪܝ ܥܡܪܝ ܫܬܘ، ܗܝ ܠܐ، ܠܐ، ܠܐ. ܝܥܢܝ. ܐܝ. ܚܘܫܘܪܐ. ܬܘܕܝ ܠܘܟܘܢ. ܚܙܘ ܡܢܕܪܫ. ܚܘܙܝܢܐ. ܠܐ ܡܛܘܝܒ ܠܗ. ܠܐ ܡܛܘܝܒ ܠܗ. ܝܥܢܝ ܪܩܕܐ ܚܕܟܐ ܕܝܗ. ܐܡܐ ܒܥܝܬ ܪܩܕܐ. ܐܙܡܝܪܘܟ ܠܗ ܝܫܘܥ ܐܚܢܢ ܪܩܕܘ. ܐܝ، ܗܕܟܐ ܦܬܚܐ ܗܘܐ. ܕܩܝܩܐ. إن شاء الله ܝܫܘܥ ܦܠܚ ܒܙܡܪܝܬܐ ܐܚܪܢܐ ܡܢ ܚܕܟܐ style ܙܡܪܝܬܐ ܣܢܝܩܐ ܝܘܚ ܠܗ ܡܬܡܓܕ ܩܐ ܒܢܝ̈ ܥܡܢ ܚܒܪ̈ܢܐ ܘܩܝܢܬ̈ܐ ܘܒܐܘܐ ܥܘܡܪ، ܝܥܢܝ ܚܕ ܡܢܕܝ ܪܒܐ ܪܒܐ ܡܚܕܝܢܐ ܝܠܗ ܬܡܓܕ. ܘܠܐܟܐ ܓܘ ܕܐܢܝ ܐܬܪ̈ܘܬܐ. ܡܘܪܝ، ܡܢ ܡܡܘܟ ܦܐܫ ܘܝܠܣܘܢ؟ ܡܡܘܟ ܝܠܗ. ܡܢܗ ܫܩܠܘܟ ܡܥܒܕܢܘܬܐ؟ ܝܥܢܝ ܡܢܗ ܗܘ ܦܬܝܚܐ ܠܗ ܐܘܪܚܘܟ ܩܕ ܚܡܪܢܘܟ؟ ܩܐ ܙܡܪܐ ܝܢ؟ ܠܐ، ܗܠܒܬ، ܝܥܢܝ ܐܢܫ̈ܐ ܕܒܝܬܝ ܫܡܥܝ ܩܐܠܝ، ܐܡܪܝ جرب ܩܡܘ ܠܐ. ܡܡܝ ܡܢ ܒܪܝܢܐ ܘܦܠܝܛܐ ܝܠܗ ܚܙܝܢ. ܒܣ ܗܘ ܩܕܡܝܐ ܓܘ ܐܬܪܐ ܕܣܘܝܕ ܝܗܘܐ. ܠܐ، ܠܐ، ܐܢܐ ܢܘܚܐ. ܐܝܟ ܕܐܢܐ. ܐܗܐ، ܐܘܟܝ. ܗܕܝܐ ܐܬܐ ܠܝ. ܐܢܐ ܬܪܝ ܫܢ̈ܐ ܒܣ. ܐܘܟܝ، ܐܘܟܝ. ܡܚܝܠܐ تراث ܕܝܢ ܡܓܕ ܝܠܗ ܘܝܠܣܘܢ ܝܫܘܥ. ܐܝܐ ܝܕܥܬ. ܡܘܕܟܪ ܗܘܐ ܠܗ ܚܕ ܓܘ ܚܘܪܙܐ ܕܥܒܪܗ. ܚܝܐ، ܗܘܝ ܪܒܐ ܒܣܝܡܐ. ܠܐ ܝܠܗ ركلام ܩܐܠܗ، ܝܠܗ ܫܪܪܐ. ܚܙܘܟ ܡܐ ܣܕܪܐ ܕܝܢ. ܣܦܪܐ ܝܘܚ ܩܕ ܡܬܝ ܠܗ. ܦܩܕܘܢ. ܩܐ ܝܫܘܥ، ܝܫܘܥ ܕܙܡܝܪܐ ܠܗ ܙܡܝܪܬܐ ܕܓܢܗ ܕܝܗܘܐ ܫܡܗ ܓܘܢܓܪܐ ܕܠܒܝ. ܓܘܢܓܪܐ ܕܠܒܝ. ܚܒܪ̈ܢܐ، ܩܝܢܬ̈ܐ، ܟܠ ܡܢܕܝ ܕܝܗܘܐ ܡܢ ܗܕܟ ܫܩܠܗ 10 ܢܘܩܙ̈ܐ ܒܘܫ ܙܘܕܢ̈ܐ. 24 ܦܘܚܘܢܐ، 10 ܙܘܕܐ ܝܠܗ. ܘܒܚܘܬܡܐ ܕܚܘܪܙܐ ܒܚܙܘܬܘܢ ܟܡܐ ܓܘ 100 ܩܪܡ ܠܗ. ܒܕܐ ܠܢ. ܫܠܡܐ ܠܘܟ ܓܘܙܐ. ܠܐ ܡܘܠܝ ܠܟ ܩܕ ܥܡ ܙܡܪܢ. ܐܠܐ ܘܠܐ ܗܕܟ ܝܠܗ ܕܘܙ. ܡܢܝܚܬܐ ܟܪܝܬܐ؟